ምን አስመረ ለመርከዙ ተለፍዝዮን ኤረትርያ ሰላመትነ ዲብ እንቀድም፣ እግለ ሰዓት ለዱሉይ ለሀለ አክባር እንደ ጸበጥነ ማጽአምኩም ህሌነ። ከሰልፍ አርእስ አክባር። መጅልስ ወዘራእ እጅትምዑ ሰርገለ። ለትጀረበ ዘሪእ ወጂብ ፍገሪት ረከበት ምኑ። እት ስዑድየ ሓምሳይ ዋዕላ ሐረከት ሸባባት ጀብሀት ሸዕብየት ገብአ። ሑሲይን እብ ሰዋሪክ ስዑድየ ሃጀመው። ቻይና መቅደረት ቅወት በሐረ እግል ተዓቤ ትከድም ህሌት። እቅትሳድ ዐለም ለሐሶሰ ሀላ። መጅልስ ውዘራእ ኤረትርያ ዮም 13 አብሪል ዲብ አስመረ ቃዐት ሀገር እጅትምዑ ሰርገለ። መጅልስ ውዘራእ እትሊ ለሀድጋ ዲቡ አወላይ ርእስ፣ እተ ሐልፈ 13 ሰነት ለአሰወ ከደማት ተዕሊም እግል ልተአከድ ለገብአ ክሰት ረአስማል ወሄራራ፣ አድመዖታ ወመጋድዓ ፋይሕ ለቀይም፣ ውዛረት ተዕሊም ለትቀደመ ክቱብ በሐስ ለትቀደማቱ። ወዚር ተዕሊም ለትቀደመ ክቱብ፣ ዲብ ሐልፈት 13 ሰነት ለዲብ መደት እስትዕማር ለጸንሐ መትመዳድ ሕዱድ ለዐለ እግሉ ከደማት ተዕሊም ወአርድ ለሸወጠት በቃዐት እግል ትትበደል፣ ናይ ማልየት፣ አላት ወአዳም አርዛቅ ብዙሕ ክምሰል ፈግረ እግሉ፣ ዲብ ክሉ ከፈፍል ሙጅተመዓት ለአሰወ ከደማት ተዕሊም እግል ለህሌ መራሕል ስዱድ ለተዐደ ካድም ትሩድ ክምሰል ገብአ እግሉ እንደ ሐበረ፣ መዋጥኒን ከደማት ተዕሊም እግል ልርከቦ ለቦም ተ ሐቅ ዲብ አከዶት ተቅይር ክምሰል መጽእ እንደ ሸርሐ፣ ክም ፍገሪት ናይ እሊ ጅህድ እሊ ህዬ፣ ሰነት ድራሰት ሰነት 1990 ወሰነት 1991 ብዝሐ መዳርስ ረውደት መንብተይት ምግበይት ወካልአይት ደረጀት እተ ክምሰልሁመ፣ 393 ለዐለ መዳርስ ፈንየት እትሊ ወክድ እሊ 1700 ክምሰል በጽሐ፣ ዲብ ሰልፍ ሰኖታት ሕርየት 168,000 ለዐለ ብዝሐ ደረሰ እትለ ሰነት ድራሰት እለ ህዬ 700,000 እግል ልብጸሕ ክምሰል ቀድረ ለተቅሪር አፍሀመ። እለ ዓላብ እሊ ተአከዶት ተዕሊም አሳሲ እንደ ረከዘ ለገብአ ጅህድ ለልሐብር እት ገብእ፣ ከደማት ኩልያት ወመዳርስ ፈንየት ወመርከዝ ተእሂል ምህነት ወጠን እግል ልፍየሕ እበ ገብአ ጅህድ፣ ዮም ዓመት ድራሰቶም ለአትመመው እንደ ትወሰከው እቱ፣ ሐድ 30,000 ድሑራም ክምሰል ህለው ለተቅሪር እብ ተውሳክ ሸርሐ። ለወረቀት እምበል እሊ፣ ዐገል ተዕሊም ወስታት ዐቦት ምን ወክድ እት ወክድ ገብእ ለጸንሐ ተዕዲላት ወተቅይራት፣ ወራት ተእሂል ዲብ ምህነት ተድሪስ ለትሸቀ መቅደረት አዳም አላት እግል ልትወጀድ ልሰርገል ለጸንሐ ወራታት እንደ ሐበረት፣ አስክ እለ እግል ልትመም ለቡ መጋድዕ ወአደቅቦት ለአትሐዝዩ ለሀለ መጃላት ክምሰልቱም አፍሀመት። ውዛረት ተዕሊም ምን ሰነት 2017 እንደ አንበተት ሰርግሉ ለጸንሐት ጌማም ምኑ እንደ ትበገሰት፣ ስታት መጃል ተዕሊም ሰነት 2018 አስክ ሰነት 2022 ተአዳለ ክምሰል ህሌት ወዚር ተዕሊም እግል መጅልስ ውዘራእ ሸርሐ። መጅልስ ውዘራእ ዲበ ተቅሪር እተ ወደዩ ህድግ ለትቀደመት ወረቀት ክም ናይ ሰልፍ ጌማም እንደ ትነስአት ዝያድ እግል ትፍየሕ ክምሰል ባመ ህይ አፍሀመ። ምን መትመዳድ እንደ አንበትከ አስክ ልትሀየብ ለሀለ ጅህድ ተዕሊም ወአድመዖቱ ሰኒ እግል ልትጌመም፣ ትፈሪ ለህሌት መቅደረት አዳም ፍርርት እቱ ለህሌት መጃል ወዶራ እት ዐማር ወጠን አክል ሕድ እግል ልትአመር፣ እብ አሳሱ ህዬ ዲብ ኩሉ በርናምጃት ዐማር ወመሻሬዕ ለትትሐዜ ቅድረት አዳም ስታት ዲበ መጽእ ሳምኖታት ዲብ መጅልስ ውዘራእ እንደ ትቀደመ እግል ልትሀደግ እቱ ቀረረ። ምስል ከደማት ተዕሊም ገይስ ለሀላ ለመደ ሽቅል ወመዕጸም ጠወሮትመ መትሐሳር እግል ልትሀየቡ ለጋር ክምሰልቱመ ትፋቀደ። መጅልስ ውዘራእ ለሀድገ ዲበ ካልአይት አጄንደት ተጠውራት ወተሐድያት ከደማት መዋሰላት ምድር በሐር ወጀው ቱ። ወዚር መዋሰላት ወእትሳላት አሰይድ ተስፋስላሴ ብርሃነ ዲበ ቀደመዩ ተቅሪር፣ ዲብ መዋሰላት ምድር እብ ዐውል ራቴዕ ከደማት መዋሰላት ሸዐብ ዲብ ኩሉ ድዋራት ዐድነ እግል ልብጻሕ ለገብእ ጅህድ ለትትሐመድ ዐቦት ምንመ አርአ፣ ዲበ ትትሐዜ ደረጀት መትቀዳም ወበቃዐት እግል ልትበጸሕ ላኪን፣ አስክ እለ ዝያድ ክሰአት ረአስማል ክምሰል ጠልብ አፍሀመ። ተቅሪር ውዛረት ከደማት ክምሰለ ለሐብሮ፣ ዲብ ሰልፍ ወክድ ሕርየት 257 ለዐለ ብዝሐ አተቡሳት አዜ ሐድ 1800 ባጽሕ ክምሰል ሀላ፣ ብዝሐ መካይን ሽሕነት ህዬ ምን 267 ዲብ ዝያድ 15,000 ክምሰል ዜደ አፍሀመ። ዲብ ከደማት መዋሰላት ይብስት ወጥልት ሽሕነት ለሀለ ዐቦት ወተሐድያት እብ ተፋሲል እንደ ቀደመ፣ እግል ዝያድ ከደማት መዋሰላት ምድር ዲብ አግቡይ እዳረት ወተንዚም፣ ቅጣዕ ቅያር፣ ብንየት መጣራት፣ አከዶት ደማነት ወጠወሮት አግቡይ እግል ልሰርገል ለቡ በርናምጅ እብ ተፍሲል ቀደመ። መዋሰላት በሐር ወጀው እተ ክምሰልሁመ ከደማት ሚናት ወመከረይ ጥያራት ለሀለቱ አዋይን እንደ ሐበረ ህዬ ለሀለ ተሐድያት እንደ ጋብሀከ እሊ መጃላት እሊ እግል ልጠወር እግል ልትነሰእ ለቡ ምስዳር ሸርሐ። መጅልስ ውዘራእ ኤረትርያ እትሊ ተቅሪር ዲበ ሀበዩ ህድግ፣ ጠወሮት ከደማት መዋሰላት ቀበት ዐድ ወአህምየቱ ዲብ ዐቦት እቅትሳድ ወአዕማር ምህም ሰበት ቱ፣ ክሉ ድዋራት ዐድነ ምስል ዐዳጋታት ለልትሓበር እቡ ሸበካት አግቡይ ወከደማት መዋሰላት እግል ልፍያሕ ገብእ ለጸንሐ ጅህድ ሸዐብ እብ ዐውል ራትዕ ከደማት ሰኒ ለአረክብ እቡ ቴለል እግል ለህሌ ለትጸበጠ በርናምጃት እንደ ትደቀበ እግል ልትቀደም ቀረረ። ኤረትርያ ለባቱ ስትራትጅያይ መካሪት እብ ደረጀት መንጠቀት ወቃረት ለለህይባቱ መካስብ ዲብ ሕሳብ እንደ አተ፣ ሙስተቅበል ለአንጸረ ስንዮት ብንየት ተሕትየት ወዕላቀቱ ምስል ግዋረ ድወል እግል ልግበእ ለቡ አሽቃል እግል ልሰርገል፣ ዲብ መጃል መዋሰላት ምድር፣ በሐር ወጀው ለትፈረረት ቅወት በሸር እግል ትትበኔ ክምሰል ለትሐዜመ አፍሀመ። መጅልስ ውዘራእ ደንጎባ ለሀድገ እቱ፣ ሓድር ቴለል ሲያሰት ወአምን እብ መጆብ ለሀላ ወራታት ዲፕሎማስየት ሕኩመት ለከስስ ቱ። መጅልስ ውዘራእ ህድጉ፣ ምስል አሜሪካ፣ አውሮፓ ወብዕዳት ጀሃት ለልትሰርገል መዓወነት ወለገብእ ለጸንሐ አሽቃል ዲፕሎማስየት ሄራሩ ወአዋይኑ እንዴ ጌመመ፣ እትሊ ወቅት እሊ አው ዲብ እሊ ወቅት ቅሩብ ዲብ መንጠቀትነ ሱዱፍ ለሀላ ናይ ሲያሰት ወአምን ተጠውራት እበ ከስስመ እብ ፋይሕ ናቀሻ። መጅልስ ውዘራእ ሓድር ቴለል መንጠቀትነ እበ ከስስ ሐቆ ለወደዩ ህድግ እተ ገብእ አው እተ ገብአ ልግበእ ወክድ ለኢልትበደል ሳብት ዐገል ሕኩመት ኤረትርያ፣ ፍንጌ ድወል ወሽዑብ እለ መንጠቀት ሰላም ወመዓወነት ለልትመደድ እበ ሓለት እንደ መጽአት፣ ዲበ ሒሰት መርሐለት እግል ንትዐዴ ህዬ፣ ምስል ኩሎም ምራድ ሰላም ወዐቦት ለቦም እንተ ተዓወና፣ እብ ተስታሂል ለትከድም እቱ ጋር ክምሰልቱ እብ ድግማን አከዳ። እብሊ መጅልስ ውዘራእ ሐድ 6 ሳዐት ለሰርገለዩ እጅትምዑ አትመማ። ዲብ አቅሊም ግብለት ምዴርያት መንደፈራ ወምነ ሐይሊ ዲብ ሐልፈት ሰነት እንደ ትጀረበ ፍገሪት ለትረከበት ምኑ ዘርእ ሽንራይ ወጂብ ዲብ 100 ሄክታር እብ ገበይ ክምክምት እግል ልዘራእ መዳሊት ገብእ ክምሰል ሀለ ተሐበረ። ሰብ መቅደረት ሐርስ ዲብ ሀበው ሐብሬ፣ ለበ መዓወነት ውዛረት ሐርስ ወናይ ሽቅል ሰብ ሽርከት እግል ልዘራእ ኢቱን ለሀላ ዘርእ ሽንራይ፣ ዲብ ደገጊት ኩደፍላሲ ወግሪማኽል ክምሰልቱ እንደ ሐበራ፣ ዲበ በርናምጅ ለአተው ሐድ 300 ሐረስቶት ምን ዮም 2 አብሪል እንደ አንበተው ግርሆም ለአዳሉ ክምሰል ህለው ሸርሐው። ለቅዋ ካረሮት እብ ጨበል ወእማን ክምሰል ከምክም እንደ ሐበረው ለሰብ መቅደረት እሊ ክምሰል ተማ፣ እብ ሰብ ምህነት ሐርስ ዲብ ልትመርሖ ዲብ አሽፈሮት እግል ልትፈረሮ ክምሰልቱ እሙር ሀላ። ሐረስቶት እብ ጀሀቶም ሰርጉሉ ለሀለው ወራታት ዲብ አደቀቦት እተዮም ዶር ዐቢ ክምሰል ቡ እንደ ሰእየቶም እንደ ወደው መምርሕ ሰብ መቅደረት ሐርስ እንደ ተለው እግል ሰርጉሉ ክምሰልቱ አፍሀመው። እብ ሲድራ ለልትአመር ዘርእ ሽንራይ ዲብ ሐልፈተ ሰነት እብ 18 ሐረስታይ ምዴርየት እምነ ሐይሊ ወመንደፈራ እንደ ጀረበ ለዐለ ዐባር እንደ ከህላ ምን ሄክታር 20 ኩንታል እግል ልትረከብ ምኑ ክምሰል ትቀድረ ተቃሪር መክተብ ውዛረት ሐርስ ለአፍህም። ሓምሳይ ዋዕላ ሐረከት ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ስዑድያ ምን ዮም 11 እስክ 13 አፕሪል እብ መሻረከት ዛይደት ዲብ ጅደ ገብአ። እተ ናይ መክሰቲ ዓደት መስኡል ቀድየት ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማነ ገብረአብ፣ ሰፊር ኤረትርያ ዲብ ስዑድያ አሰይድ መሐመድ ዑመር መሕሙድ፣ ቆንስላት ኤረትርያ ዲብ ርያድ ወጅዳ እተ ክምሰልሁመ መስኡሊን ለትፈናተ መሓብር ወመትነዛም ሸዕብ ሓድራም ዐለው። ሰፊር መሐመድ ዑመር መሕሙድ ዲብ አስመዐ ከሊመት፣ ዲብ ቀር አፍሪካ መስኩበት እግል ትተከድ ወእግል ዐቦት ሕበር ለትከድም መንጠቀት እግል ልግበእ፣ ኤረትርያ ናይ ሕበር ሕሽመት ወመዓወነት ለትአሰሰት ጅህድ ዲፕሎማሲ ክምሰል ከድም ሸርሐ። መትነዛም ሻብ ፋዜሕ ደማን ወአተላላይ ወጠን አሳስ ዐቦት ትሩድ ቱ እንደ ቤላ ሰፊር መሐመድ ዑመር መሕሙድ፣ ዲብ ለትፈናተ ድወል ለኑር ሸባባት ለወዱ ወራታት በርናምጃት ዐማር ወመዳፍዐት ለረሽድ ክምሰልቱመ ህይ አብርሀ። እተ ዓደት ለመክሰቲ ደረሰ መድረሰት ጃልየት ርያድ በቀደመው በርናምጅ ፈን ለአተላ ክም ዐለ ምነ አካን ለበጽሐተን ሐብሬ ተፍህም። ማሕበር ወጠን ሸባባት ወደረሰ ኤረትርያ አቅሊም ጋሽ በርካ ዲብ ድዋራት ረዪም አቅሊሞም ለነብሮ ሸባባት መትነፍዐት በርናምጃት ማሕበር እግል ልግበኦ ከድመ ክምሰል ህለው ሸርሐ። እሊ እግል ልግበእ ለፈሬሕ እስክ እዳራት ደዋይሕ ለበጽሕ መትነዛም እንደ አተ ሸባባት ርሖም ለጠውሮ እቱ ወዲብ በርናምጃት ዐማር ዶሮም ለለዐቡ እተ አርድየት እግል ትጥፋሕ ጅህድ ገብእ ክምሰል ህለ አከደው። ክል እዳረት ደዋይሕ መትነዛም ሸባባት እንደ ደቀበ እተ መትነፍዐት አርዛቅ ድዋሮም እግል ልግበኦ አርድየት እግል ትጥፋሕ ምስል ለከስሶም ጀሃት ሕኩመት ልትከደም ክምሰል ሀለ ለመሕበር ሸርሐ። መስኡል መክተብ መርከዚ ማሕበር ወጠን ሸባባት ወደረሰ ኤረትርያ ሰይድ ዑቅባይ በርሄ ዲብ አስመዐ ከሊመት፣ ዲብ ሸባባት ለአተጀሀ ናይ ምህነት ስያሰት ወወራታት ተንዚም እብ መጆብ ሽቅል ፈዛዐት ወመሻረከት እግል ልትቀየስ እንደ አትፋቀደ፣ ለመድ ሽቅል ዲብ ሸባባት እግል ልስበቅ ወሽቅል ሕበር እግል ልትደቀብ ለሳወ መትመዳድ መትነዛም እግል ለህሌ እግል ልትከደም እሉ ክምሰልቱ መትላከ። እሊ ልታበ ጸንሐኩም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሑ። ዴሽ ስዑድያ ሑቲን ናይ የመን መዳይን ሪያድ፣ ጄዛን ወነጅራን ለአመማ ዲብ ዮም 12 አብሪል ለወደየ ህጁም ባላስቲክ ሚሳይል ዲብ ዐስተር ዲብ እንቱ ክምሰል አፍሸለዩ አትአመረ። ለባላስቲክ ሚሳይል ዲብ ልትለከፍ ለለርኤ ስወር ለነሽረ ስሉሓም ሑቲን እብ ጀህቶም ዲብ መዲነት ሪያድ ለሀለ መክተብ መርከዚ ድፋዕ ስዑድያ፣ ዲብ መዲነት ነጅራን ለሀለ መርከዝ ተውዜዕ መአሰሳት ተዕዲን ወአዝበ ብትሮል ወጠን ስዑድያ በህለት አርማኮ ለአመመ ህጁም ክምሰል ወደው ሸርሐው። አስክ እለ ዲብ አዳም ልግባእ ወአማል ለጀሬት መደረት ለልሐብር ሸርሕ ምንመ አለቡ፣ ቅዋት ድፋዕ ህጁም ጀው ናይ ስዑድያ ላኪን ለሚሳይል ዲብ አርድ እንዴ ኢልትለከፍ ክምሰል አፍሸለው ሸርሐው። እተ ሐልፈ ወርሕ ማርስመ ስሉሓም ሑቲን ሕድ ለመስል ህጁም ዋድየት ክምሰል ዐለው ዲብ ልትፈቀድ፣ ስዑድያ እበ ሐደስ ኢራን እንዴ ሸኬት፣ ዲብ ኢራን ምስዳር እግል ትትነሳእ ዲብ መጅልስ እድንያ ሊካ ክምሰል ቀደመት ልትአመር። እምበል እሊ፣ ስዑድያ ኢራን ለስሉሓም ናይ ባላስቲክ ሚሳይል ወብዕድ አስልሐት ደማር ሰዳይት ወዴ እግሎም ክምሰል ህሌት ለለአክድ እስባት እግል እድንያይት መጅልስ ክምሰል ቀደመት ልትዘከር። እብ ስዑድያ ለልትመራሕ ሕልፍ ምን ሰነት 2015 እንዴ አንበተ መጦር ሕኩመት የመን እንዴ ባጥረ ዲብ አህዳፍ ስሉሓም ሑሲን ህጁማት ጣይራት ወአስላሕ ክቡድ ወደ ክምሰል ሀለ ልትአመር። እሊ ክእነ ዲብ እንቱ ናይ ፈረንሳ ዝያረቱ እንዴ አትመመ ዲብ ዮም 12 አብሪል ስፓንያ ለተዐደ ወሊ አልዐህድ ስዑድያ መሐመድ ቢን ሰልማን ዐብደልዐዚዝ ምን እስፓንያ መራክብ ሐርብ እግል ልዛቤ ናይ ሐድ 2.2 ቢልዮን ዶላር ናይ ሰልፈት እትፋቅየት ክምሰል ፈረመ ሸርሐ። ለእትፋቅየት እድንያይት መአሰሰት ብና አስልሐት ዐስከርየት እስፓንያ እግል ስዑድያ መራክብ ሐርብ እግል ትዛቤ እታ፣ እስፓንያ መአሰሰት ብና መራክዝ ሐርብ ዲብ ስዑድያ እግል ተአዳሌ ወዴሽ ስዑድያ እግል ትደርብ ለልብል ንቃጥ ለከምክም ቱ። ክልኤ ለደውለት ላዜ ለትበጽሐት እትፋቅየት እበ ከስስ ምን ሰነት 2015 እንዴ አንበተት ህድግ ወድያተ ክምሰል ጸንሐ ልትአመር። እት አሜሪካ፣ ብሪጣንያ፣ ፈረንሳ ወእስፓንያ ጀውለት ሽቅል ወደ ለዐላ ወሊ አልዐህድ ስዑድያ መሐመድ ቢን ሰልማን ብዙሕ ናይ ዝቤ አስልሐት ወመዓወነት እትፋቅያት ክምሰል ፈረመ ልትአመር። ቻይና ሐቆ ሰነት 1949 ለዐበ ክምሰልቱ ለተሀደገ ተቅይር መቅደረት ቅዋት በሐር ምን ዮም 12 አፕሪል ዲብ በሐር ግብለት ቻይና ትወዴ ህሌት። እተ ርኢስ ሺ ጂንፒንግ ሻርክ እቱ ለሀለ እብ ተድሪብ ዐስከሪ ለተለ በርናምጅ 48 መራክብ ሐርብ፣ 76 ጣይራት ወዝያድ 10,000 አንፋር ቅዋት በሐር ሻርኮ ክምሰል ህለው ሸርሐ። ርኢስ ሺ ጂንፒንግ እተ አስመዐያ ከሊመት፣ ብንየት ተሕትየት ቅዋት በሐር ትርድት ምንመ ትገብእ ወክድ ለልሐዝየ አህምየት ለበ ዐባይ ክምሰልተ እንዴ ወደሐ፣ እግል አደቀቦት ምስዳር እግል ልትነሰእ ክምሰልቱመ አፍሀመ። ሀለዮት ቅዋት በሐር ትርድት ሕልም ሸዐብ ወሕኩመት ቻይና ላቱ፣ አከዶት ብንየት ወዐቦት ቻይና አሳሲ ክምሰልቱ ለሸርሐ ርኢስ ፒንግ፣ ውሕደት ቅዋት በሐር ለቦም እተ መቅደረት ዐስከርየት ለትደቅብ እቡ ወዲብለ ገብእ ወክድ ዱሉይ ለጸንሕ እበ አዋይን እግል ለህሌ አማውር ሕሉፍ ሀላ። ቻይና መቅደረት ዐስከርየተ ለለአክድ ጌማም መቅደረት ቅዋት በሐር ትወዴ ለህሌት፣ አሜሪካ ዲብ ግብለት በሐር ቻይና ዲበ ሀለ እድንያይ ክጡጥ መዋሰላት በሐር ምልክየት ቃኑን እግል ለአክድ ክምሰልቱ ለሸርሐቱ ክታብ መራክብ ሐርብ ተሐርክ ክምሰል ህሌት ዲበ ልትሀደግ እቱ ለሀለ ወቅት ቱ። አሜሪካ ወቻይና እብ ቀድየት እብ ርዝቅ ጠቢዐት ታጅረት ላተ በሐር ግብለት ቻይና ምን መደት ረያም ልትሐዋረረ ክምሰል ጸንሐ ልትአመር። ቻይና ዲባ ስያደተ ክምሰልተ ለሸርሑ ማያይ ክፈል ጀዛይር ስናዓት እንዴ አዳሌት፣ መቅደረት ዐስከርየተ ዲብ አደቀቦት ክምሰል ትትረከብ ልትአመር። ቻይና ህዬ ትወዲ ለህሌት ብናእ ጀዛይር ስናዓት ወትወዲ ለህሌት ሀለዮት ዐስከርየት ዲብ ቀበት ስያደት ሰበቱ፣ ለገበት ደውለት ብዕደት ክምሰል ኢከስስ እንዴ ወደሐት፣ ቀድየት በሐር ግብለት ቻይና ፍንጌላ ማይ ዱቅሪ ለከስሰን ድወል እበ ገብእ ጅህድ ዲፕሎማስየት ሌጠ እግል ልትባላሕ ክምሰል ቀድር ተቃሪር ለአፍህሞ። እድንያይ እቅትሳድ እትለ ሰነት እለ ናይ ሐዮት አሻይር ለርአ ክምሰል ሀላ፣ ሐረከት እቅትሳድ ድወል ኤስያ ህዬ ለዐቤት ሒለት ሄራር ክምሰልቱ፣ እድንያይ መነዘመት ትጃረት በህለት WTO ዲብ ዮም 12 አፕሪል አትአመራ። አሚን ዓም ለመነዘመት ሮቤርቶ አዜቬቶ እተ መዲነት ጀኔቭ እት ለሀበዩ ሸርሕ፣ ትጃረት በዳዓት እብ ቅያስ ሰነት 2017 እብ 4.7 ሚእታይት ክምሰል ዐቤት እንዴ ሐበራ፣ እሊ ምን ናይለ ሐልፈት ስስ ሰነት ለአሸፍገ ክምሰልቱ አፍሀማ። እተ ሰጀለ ዐቦት እቅትሳድ ክለን ድወል ሐቴ ከናያ ዶር ምንመ በ፣ እቅትሳድ ድወል ኤስያን ላኪን ለዐበ ክምሰልቱ እንደ ሐበራ ለውቁል በዐል ሰልጠት፣ ድወል ኤስያ እብ ዓመት ተረበ ብዳዐት 60 ሚእታይት ምነ ገብአ፣ ተስዲር ብዳዐት ህዬ 51 ሚእታይት ክምሰል በጽሐመ አፍሀመ። አሚን ዓም እድንያይ መነዘመት እምበል እሊ፣ ትጃረት ብዳዐት እትለ ሰነት እላመ እብ 4.4 ሚእታይት ዐቦት እግል ልሰጅል ክምሰልቱ ለትወድሕ ሐብሬ ክምሰል ህሌት እንደ ሸርሐ፣ እሊ ህዬ ዲብ አትሐሶሳይ ናይላ ሀጎጋይ ሱዱፍ ለጸንሐ እድንያይ እቅትሳድ ሰደይት ዐባይ ክምሰልቱመ ህዬ ወደሐ። እብ አሳስ ተቅሪር እድንያይት መነዘመት ትጃረት እዲነ፣ ሰነት 2017 ቻይና ዲብ ዐለም ለዐቤት ልእከይት ብዳዐት ዲብ ገብእ፣ ሐቆ አሜሪከ ህዬ ለዐቤት መትርበይት ብዳዐት ክምሰልተ ልሸረሕ ሀላ። ሐይሳም ወሐይሳት ኤፍ ቴሌቪዝዮን ኤረትርያ፣ እግለ ሰዓት ለዱሉይ ለዐለ አክባር ትግረይት እትለ ታም ሀላ። ምስለ ተሌ በርናምጅ ቴራብ ምስል ስሌማን እስማን ዐቤ ሐድገኩም።